ନମସ୍କାର ଓଡ଼ିଆ ବିଦ୍ୟାଳୟରେ ଆପଣଙ୍କୁ ସ୍ୱାଗତ ବର୍ତ୍ତମାନ ମିଡ଼ିଆରେ ଗୋଟିଏ କଥା ଚର୍ଚ୍ଚା ହେଉଛି କି ନବୀନଙ୍କର ଗେହ୍ଲା ପୁଅ ହେଉଛନ୍ତି ଗୋପାଳ ଦାସ ଏ କଥା ମଧ୍ୟ ଚର୍ଚ୍ଚା ହେଉଛି ବର୍ତ୍ତମାନ ଯେହେତୁ ନବ ଦାସଙ୍କ କଥା ଏବେ ଚର୍ଚ୍ଚାରେ ଚାଲିଛି କିମ୍ବା ଡିସକସନ୍ ଚାଲିଛି ତେଣୁ ସେଇଥିପାଇଁ ଗୋପାଳକୁ ବଢ଼ିଆ ସେ ଭଲ ଟ୍ରିଟମେଣ୍ଟ ଦେଇକି ରଖାଯାଉଛି ବଟ୍ ଯେତେବେଳେ କେସ୍ ଥଣ୍ଡା ପଡ଼ିଯିବ ଲୋକ ଟିକିଏ ଭୁଲିବା ଷ୍ଟାର୍ଟ କରିଦେବେ ନବ ଦାସଙ୍କ କେସ୍କୁ ସେତେବେଳେ ଗୋପାଳ ଦାସର ଅବସ୍ଥା आम्ही काहीपर गोविंद साहू भया हव जो भे ममिता मेहर केसर होईल कंपनी कथा बुजापे न्यूज आऊटलेटर कटिंग मुख्य अभियुक्त गोपाल दास ए नवीन कथा कथक ना विभिन्न प्रकार आपण जो अपोजिशन पार्टीर लिडर मे बस दोन्ही आपण जण प्लस ये जो रिसेंटली विजय पट्टनायक इंग्रेस जयन कर जन पूर्वतन मुख्य शासन सचिव ओडीशा तेणु छोट लोक नुहन् बहुत बड पाह्यडेन्ट कि एक्चुअली गोपा नवदास मरिना नव दास कि जे मरि गोपा महरा बनाइ कोपा मिडिएटर बनाहित कथा सबुठु बड कथा मिडिया ए जिन्स उठु जि गोपाको महरा बनाइन्छ गोपा मरिना गोपाको सुपारी किएपछि गोपा पछेर बाँकी जोसबु मिछाहित कहाँ अझै सब कथा ତେଣୁ ଏସବୁ କଥା ବି ଡିସକସନ୍ ଚାଲିଛି କି ଆକ୍ଚୁଆଲି ନବ ଦାସଙ୍କର ସବୁଠୁ ବଡ଼ ଶତ୍ରୁତା କିଏ ଥିଲା କିମ୍ବା ରାଜନୈତିକ ଶତ୍ରୁତା କିଏ ଥିଲା ଯଦି ଓଡ଼ିଶା ସରକାର ଚାହୁଁଛି ସେ ଶତ୍ରୁତାକୁ ଖୋଜିକି ବାହାର କରିବା ପାଇଁ ଆଜି ଚଉଦ ପନ୍ଦର ଦିନ ହେଲାଣି ସେ କେସ୍ର କୌଣସି ଗୋଟିଏ ବି କ୍ଷିଅ କାହିଁକି କ୍ରାଇମ୍ବ୍ରାଞ୍ଚ ପାଉନାହିଁ ତେଣୁ ଏଇ କଥା ମଧ୍ୟ ମିଡ଼ିଆରେ ଚର୍ଚ୍ଚା ହେଉଛି ଚାହିଁଲେ ସବୁ ଜିନିଷ ଦେଖନ୍ତୁ କୌଣସି ପୋଲିସ୍ କିମ୍ବା କ୍ରାଇମ୍ବ୍ରାଞ୍ଚ ଚାହିଁଲେ ଜିରାରୁ ଶିରା କାଢ଼ିକି ବାହାର କରିଦେଇପାରିବ ପାଞ୍ଚ ଦଶ ଦିନ ଭିତରେ बट पंदर दिन एतेबड मिनिस्टर मरिचि पहिज पार्टी जन पुलिस अफिसर मरिचेर केमिति भाव आमेप क्राइम ब्रान्च तेणु एडिया कथा अनुसार के को गोटे कथार रहि सरकार कम्बा वर्तमान जो पोजिसन सरकार अनि सि बाह्रको आइ चाहना निश्चित भावे एपन पर्सनाल मतामत को लाइक लकु सब्सक्राइब कँ रे नमस्कार